သာသနာတော်နှစ် 2553 ခုနှစ်ကောဇာတက္ကရေ 1380 ခုနှစ်တော်သလင်းလာပြီချော3ရက်ရန်ကုန်တိုင်းဗဟန်းမြို့နယ်မင်္ဂလာစီဓမ္မယုံအတွင်းဝယ်စင်ကျင်းပသုလုအပ်သည့်ညာဥယံဓမ္မတပင်အခမ်းအနား၌မင်္ဂလာတောင်ညွတ်မြို့နယ်မင်္ဂလာစေမိဘများနှင့်ဥဒ္ဒဆိုးတို့အားကြည်စွ၍ဒေါ်လာခင်ကိုကျော်သိန်းစေစံမိသားစုတို့၏အမတဒါနဓမ္မဒါနအဖြစ်ဖြင့်ဟောကြားအပ်တော်ပဋ္ဌာန်းမြတ်ဒေသနာတရားတော်ရှင်ဘုန်းတော်သခင်ရှင်တော်မြတ်ဖရာ၏မဟာကရုဏာဂုဏ်ကိုအာယုံပြုကားတည်ကျူးဖက်ဆိုအပ်တော်ဝန္ဒနာပနာမအာတိတဂါထာကိုရွတ်ဆိုပူဇော်ခြင်းဖြင့်ဒီကနေ့ညဓမ္မသဘင်အခမ်းအနားကိုစတင်ကြရအောင်ယောကပါကောတိဟိပိအပမေယံကာလံကရွန်တော်တိတုကရာနိခေရံကတောလောကဟိတယာနာထောနမောမဟာကရုဏိကတတ္တာယောနာထောဝိနိယများစွာတတ္တဝါဤချမ်းသာစီးပွားလိုလားတောင်းတဂုံပေါင်းခါသဖြင့်နာထအမြင်ညာခြင်းရှင်တော်မြတ်ဖရာသည်တပ္ပကောတိဟိပိဂရေကဘာအေအတွက်သင်္ချာတို့ဖြင့်တော်လဲအဘမေယံရေတွေ့တိုင်းတာဖော်ပြခြင်းငါမစွမ်းနိုင်ပါသောကာလံလေးအသင်ချေသိနေကဘာရှိကြသောကာလပတ်လုံးလောကဟိတယတ္တလောကတို့အကျိုးစီးပွားအလောကအတိတကရာနိဥ္စာသက်ချေလက်အင်္ဂါမိတ္တကြီးမှသမိတာနှင့်တထာဇဏီဆွန်ရင်းကြီးဟုကျက်သီးထဝယ်ငါးသွဲအစုအလုံးခဲရင်သောမူရကိုကရွန်တော်ဖရာဖြစ်ရန်ဤတန်ကျုပ်ကိုအထုတော်မူရသည်ဖြစ်ဖြင့်ခေရလက်ချင်းမျက်လုံးအသက်ဆုံးတည်းရဲ့နှလုံးစေဝံကိုရောဤပင်မင်းတို့ကတောဘဝဒါနံချိန်ဖန်များစွာရောက်တော်မူခဲ့ရရှာလိမ့်မည်မဟာကရုဏိကတသတ္တဝါများယင်ဝဲသားကဲ့သို့တနာချစ်ခင်မဟာကရုဏာရှင်ဖြစ်တော်မူသောရသနာထသဝိနည်းများစွာတတ္တဝါဤချမ်းသာစီးပွားလိုလားတောင်းတဂုံပေါင်းခါလည်းဖြင့်နာထမြညာထိုးရှင်တော်မြတ်ဖရာအားနမောယုတိပြောင်းပြောမှန်ကိုလျော်၍ကရောယုကျူးရှိခိုးခြင်းသည်အတုဘဝတုစင်စစ်မသွေဖြစ်ပါစေတည်ပဋ္ဌာန်းမြတ်ဒေသနာအပိုင်း34ဈာနပစ္စယောဘုရားမြတ်စွာကအကြောင်းတရားတွေကို24ပစ္စည်းအခြေခံပြီးတော့ရှင်းပြတော်မူခဲ့တယ်ဒီကနေ့ဈာနပစ္စယောဈာနပစ္စယောဆိုတာအာယုံဆွဲမှတ်ကံ့၍ရှိပါဇန်အင်္ကာတို့တူစွာဖြစ်ညာယုံနံများကိုရှုစားစေမှုတတ္တိစုဖြင့်ကျေးဇူးပြုညာဇာနပစ္စည်းတရား၎င်းတို့ဆိုတဲ့အတိုင်းဇာနရဲ့အဓိပ္ပာယ်ကအာယုံကိုကပ်ပြီးတော့ရှုတယ်ဆိုတဲ့ဒီအဓိပ္ပာယ်နဲ့ဇာနပစ္စည်းဟောမြတ်စွာဘုရားဟောတော်မူခဲ့ဇာနဆိုတဲ့စကားလုံးကိုမြန်မာလိုပြန်တဲ့အခါကျတော့
Adhiva mabhyamene sana ku sanlu tulubhyanya. Sansura zagalongu jambyubi miyama zagari de male. Sanwinzare du, sanpyanne du sure. Oharari potombiro lage. Sanpyanne sanwinzare surare gu jibiro. Sansolution, gong in piano logi, where the show are ten matlaja. To get up, Sanjane loot, where Tobi will do. Sanaiha piano yara mahopu. A bayin the go yaude kajarama, pazemi gong in keenness. Yantan shall land in upsetting. Ero sana sura. Ayongu suicide leye. Machin. Ayongu suicide beer, Monday chin. Ayongu suicide beer, chi chin to the David. Eddie David, go, Matada. Say net, ayong net. Cut beer up. Send some of ya. Say ha, ayong the cool ever, man. Cut tada lo. Ayo mama saya, tadalele pshin. Diniya madari thabu, yeji duragara. Say sodi ma, say jaku ye tadaha. Emadan tu raune upat tibien lo sore. Pshit tibye. Emadan ma tu raune chen bangli shi. Eri tu raune chen bangli ma pshit te saiti aloha. Namatare ayun the kureboma, swek up bido needed. Tata bido di ayomoma, pshin nidau, yo. Sikleha di ayomoma, kap bido shu needed, lutsuna. Di ayomoga, di sikleha, quamadwaven, ayonet sikleha, kat hadalu. So, the same thing is that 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 the Naga adanjala, eribe, sikhlea, yaw dhavya. Nakaunema, anangli, wela, eri, anabe, sikha, yaw dhavya. Naka, sikhu, sikhani, ne, sikha, ho yaw dhavya, di yaw dhavya, chini, de, the vodiyari, go, sinya, sinzachi. Sansure, anita, yaw lavi, solution. The cha ayoni, alo meta, vi, di ayon, the kureboma, tatale, le, chitli, da. Era go back, can you shoot a look to look yora, no? Say, just say, need a cool loha. The ionet broker beat on needy. Pamayao, the ionet cup beat or tala the loop chinny. Now go, ionoma cup beat or shoot a look to look yora. Ero zana, David. Uba neza na kesa. Uba sara, ionu cup beat or Nesa na shuji nijen. Chitamya saiti, chitam chitam, di ayunga nevi, cha ayung, yamadwavene, di ayung mamave tatalele chenida. The bawa diari is swan ah, the du is swan arose, and digaga, tamati. Tamati sura, tam adi. Say the aloha, ayo de kureboma, soup beetare. Tajamo, tamarigo, English of piano. Concentration of piano. Concentrate, the kurebo sula. Then the areo sula, concentrate. Concentrate lolo, say chain the aloha, concentration chain. The ayo de kureboma, soup yo bido jala. But imagine the segale di ayo me, dudia. Laila resegale di ayome, tadia segale di ayome, di ayongani bido, pa bido madwau, ayon de kuregu, swek kap bido, tat
ถ้าเดลเล่เลี้ยงชูจีนนายเนี่ยสอนอาตคุยยากตัวตามันเสียหายยากไม่ยากก็ว่ากูอนาปนาลีเวนเลิกจีเลยถ้าลีเวนลีเนี่ยกัดชาวจูซาจีเลยเด็กเขาถ้าลีเวนลีเนี่ยพิวดะใจชูยังอันนี้พี่เนาะสิ่งเดียกหูยาวตัวเลยที่ยาวตัวเลยสิ่งเดียกลิลิตัวเราเนี่ยตัดที่ชาวจีเลย ถ้าลีวินลีสุดเลยอายุลีบอกมาสิกลีกูกัดชาลุไม่ยากไหนมูเดอันนี้เจมไม่ใช่เด็กปกติถ้ากัดชาลุไม่ยากนะอีสานเส้นยาวตัวนี้สุดเลยเอริชลีวินลีสุดเลยอายุลีบอกมาเป็นสิกัดชาลุยากตัวเป็นอายุกูมาสิกัดคงกูไม่ตัวเป็นเนี่ยที่อายุลีบอกมาเป็นทัดเดลเล่เนี่ยจะนี่ละ เอริตบอกว่าเปล่าละอุปนิสสานะคือสิอายุงูสูสัยปีรู้ชูนี่เด้เด็กชื่อสิ่งนี้จะคุณรู้ก็มีสานะเด็กเบี้ยก็อายุงูสูสัยปีรู้ชูเจนสุดเด็กเบี้ยยะถ้าเป็นสานะสุดละที่อายุงูสูสัยชูนี่ละคือดูดีกับชูนี่ละสุดละกู เช่นนี้จ้าเลยค่ะสานะสุระดูข้อรันเองสานะสุระสิ่งที่มาพิจารณาเนี่ยวิจักการ์ดวิจัยลูกจอดอายุงูจังสีเดียลูกประมาณปีนี้จุดเดียวจังสีเดียสุระวิจัย อายุโมมาพัฒน์เรื่อยๆพิจารณาสิ่งนี้ต้องนั่นเดี๋ยวสุดเลยวิสาระอายุโมมาเนื้อใจเนี่ยสุดเลยปีจิอายุอีอย่างต่างก็ขันธ์นี่เดี๋ยวสุดเลยวิรณะอายุตะคุรีโมมาจะยาวตีนี่เดี๋ยวสุดเลยอีกแก่ตาตมารีเดเอรี ถ้าว่าแต่ยังอาคุโรย์อปองุสานาลูกพอเลยแต่คุ้ยกูสานาลูกไม่ขอวิเดวิสาระปีติทุกข์อีกแก่กันนะตัวบอกวิเดวิสาระปีติอะไรทุกข์นี่ยามาอุเบกขาอีกแก่กันนะสวัสดิ์เอาสันนิบยามเป็นส่วนทุกข์นาสงสารจาระอุเบกขาวิรณาเว วิเดวิสาระปิติทุกข์อีกแก่กันสุดเลยที่ตัวว่าเดียงอาคุฮะช่วยจ้าจ้าเนี่ยเอ็งอันนี้ดูนิมยาเลิกตะคุสัญญาเลิกกิสานิโกแต่นี่เดชสังยาจาวิสุโลสินเอริงอาคุโรย์ที่ตัวว่าเดียงอาคุโรย์อปองกุมาสานาลุคอเลยตะคุเรกุสานามะข้าว วิเดตะคูเรโอเลสานามะข้าววิสาระตะคูเรโอเลสานามะข้าวปีติตะคูเรโอเลมะข้าวทุกขะตะคูเรโอเลมะข้าวโทโมอุปิขาตะคูเรโอเลมะข้าวเอกะกันดาสุเรตมาดิตะคูเรโอเลสานามะข้าวบังสะไลมาข้อดังนั้นสังสารจิตบ่ที่เป็นลูกข้อนี่ละ อันนี้เย่กายแค่ดีเป็นสีเย่เอเย่เย่ป่วยอันดีอารมณ์บางบีรถติดเป็นลูกขอละอันนี้ตะคูเรศติดเป็นมะข้าวเป็นสีตะคูเรศติดเป็นมะข้าวกายจะมีอะไรมะข้าวเวทจะมีอะไรมะข้าวอารมณ์สุบงนี่ละกูติดเป็นลูกขออันนี้ตะบอกกูมาทำทีนี้พี่นี่จะได้กา ดูดีสิเนี่ยจ้าเลยกาสุกาเลยดูดูไปเลยสิไปเนี่ยอารมณ์สู้ท่าเรากาลุกคอวัชชะตัวบีตะคุจิพิโยไลลุสินตุนันเมเนตุสีละดากาเบย์เนี่ยดากาบอดีเนี่ยดากาดากาเอ็นเจนเนี่ยตะคุจิพิโยกาลุกคอเจ้ามิสิโลเอร์ว่ากาสุระสู้อวิเยอมีนามาดาพิโย Sao Awuru Eino Jaunu Surayo,
ကြည့်လိုက်မယ်ဆိုရင်အစုအဝေးကိုခေါ်တာပဲတမျိုးတည်းကိုအိမ်မခေါ်ဘူးအုတ်တို့ကြောက်တို့အင်္ဂရေတို့ဗီလမြေတို့ဟောလာအမိုးတို့တိုင်တို့အကုန်လုံးစုပေါင်းနိုင်ရန်တို့စုပေါင်းထားပြီးမှအိမ်တို့ကျောင်းတို့ခေါ်တယ်ဒါတွေအားလုံးဟာစုပေါင်းတည်နေတဲ့နေရာကျမှခေါ်တယ်ဆိုတူပဲဇာနဇံလို့ခေါ်တယ်ဒီတဘာဝတရား၅ခုတစ်ခုစီနေလို့ရှိရင်ဇာနမဟုတ်ဘူးအားလုံးပေါင်းလိုက်တဲ့အခါကျတော့မှသူတို့ဇာနလို့ခေါ်တာအဲ့တော့ဇာနဆိုတာအပေါင်းအစုရဲ့နာမည်လို့ဒီလိုမှတ်တာဒီတဘာဝတရား၅ခုတော့ဇာနင်္ဂဇာနအင်္ဂအပေါင်းရဲ့အစိတ်ပိုင်းနေလို့ဆိုဇာနထဲမှာပါဝင်တဲ့အစိတ်ပိုင်းနေဇာနကိုဖွဲ့စည်းထားတဲ့အစိတ်ပိုင်းတွေကဲဇာနကိုဖွဲ့စည်းထားတဲ့အစိတ်ပိုင်းတွေရဲ့သဘာဝတရားလေးတွေကိုကြည့်ရအောင်ပထမဆုံးစပြီးတော့ပြောမယ်ဆိုရင်ဒီသဘာဝတရားတွေရဲ့အစဉ်မှာအချက်ဇာန်နေတက်တဲ့အခါမှာဒီတရားတွေကိုကြော်လွှားရတာမို့အစဉ်တိုင်းပြောတာဝိတက်ကတဲ့ဝိတက်ဆိုတာဘာရောလို့မေးရင်ဗမာစကားထဲမှာလည်းအိုးညာကဝိတက်တည်များတယ်လို့အိတ်မပြောဘူးဝိတက်နဲ့ဒီစကားကိုပြောကြတယ်ဝိတက်တည်များဗမာလိုပြောမယ်ဆိုအတွေးတွေဂျန်စီတာတွေစိတ်ကူးတာတွေစိတ်ကူးတယ်ဆိုတာစိတ်ကအာယုံပေါ်မှာကူးကူးသွားတယ်ကူးရောက်ဟောဝိတက်ရဲ့သဘောကဝိတက်ဆိုတာကြံစည်တယ်တွေးတော်တယ်စိတ်ကူးတယ်စိတ်ထဲမှာဖြစ်တဲ့သဘာဝတရားတစ်ခုအဲ့ဒီသဘာဝတရားရဲ့အမှတ်လက္ခဏာကဘာလို့ဆိုရင်ဝိတက်သည်စိတ်ကိုအာယုံတို့တင်ပေးခြင်းအမှတ်လက္ခဏာရှိစိတ်နဲ့အာယုံနဲ့တွေ့ရတာဝိတက်ကတင်ပေးနေတာဒါကပဲစိတ်ကူးတယ်စိတ်ကပဲကူးသွားတာတော့ဆိုအာယုံပေါ်ကူးသွားအာယုံဘက်ကိုရောက်အောင်ကူးသွားစိတ်ကူးတယ်ဝိတက်ရဲ့ဆွမ်းအားကြောင့်စိတ်ဟာအာယုံနဲ့သွားပြီးတော့ဆုံကစိတ်ကိုအာယုံပေါ်တင်ပေးတယ်အဘိနိရောပနလက္ခဏာအဘိနိရောပနဆိုအာယုံကိုစိတ်ကိုအာယုံပေါ်တင်ပေးတယ်ဆိုအဘိတ္တဘာဝလက္ခဏာရှုထောင်းကပြောမယ်ဆိုမြန်မာလူယူပြန်ရင်တော့ဉာဏ်စီတယ်တွေးတော်တယ်စိတ်ကူးတယ်ဉာဏ်စီတယ်တွေးတော်တယ်စိတ်ကူးတယ်ဆိုတာဘာလို့ထားရောလို့မေးရင်စိတ်ကလေးကိုအာယုံပေါ်တင်ပေးတာစိတ်ကလေးကိုအာယုံပေါ်တင်ပေးနေတဲ့ဝိတ္တအဲ့ဒီဝိတ္တဟာအချို့သောစိတ်တွေမှာဖြစ်ပြီးတော့အချို့သောစိတ်တွေမှာမရှိဘူးဒီဝိတ္တဆိုတဲ့သဘာဝတရားလေးဟာကောင်းတာနဲ့တွေ့လို့ရှိရင်အကောင်းဖြစ်ပြီးတော့မကောင်းတာနဲ့တွေ့ရင်မကောင်းတဲ့ဘက်ရောက်သွားတယ်အာယုံမောစိတ်ကိုအာယုံမောတင်ပေးတယ်ဆိုတဲ့နေရာသူ့လုပ်ငန်းကတော့အာယုံမောတင်ပေးတာပဲရှိတယ်ဓာတုတာဝန်သူ့လုပ်ငန်းသူ့ရဲ့ function တွေအာယုံပေါ်တင်ပေးတာပဲရှိ။ကောင်းတဲ့အာယုံကိုလည်းတင်ပေးတာပဲမကောင်းတဲ့အာယုံလည်းတင်ပေးတာပဲ။စိတ်ဆိုတဲ့နေရာမှာကုသိုလ်စိတ်ကိုလည်းအာယုံပေါ်တင်ပေးတာပဲအကုသိုလ်စိတ်ကိုလည်းအာယုံပေါ်တင်ပေးတာပဲ။ဘယ်စိတ်မျိုးဖြစ်အာယုံပေါ်သူကတင်ပေးတဲ့သဘောပဲ။ဒါကြောင့်မို့ဝိတ္တံအကောင်းဆုံး2မျိုးရှိတယ်ကောင်းတဲ့စိတ်နဲ့တွဲတဲ့ဝိတက်ကအကောင်းမကောင်းတဲ့စိတ်နဲ့တွဲတဲ့ဝိတက်ကြတယ်တွဲတဲ့ဝိတက်ကြတယ်မကောင်းဘူးဒီလိုပြောဒါကြောင့်မို့လို့ဝိတက်ရဲ့သဘောသဘာဝလေးကိုကြည့်ဘုန်းကြီးတို့စိတ်ရဲ့အတွေးများဆိုပြီးတော့ဟောထားတဲ့တရားတော်ရှိစိတ်မှန်ရင်တွေးမှာပဲလို့တချို့ကပြောကောင်းပြောလိုက်စိတ်တိုင်းဟာအတွေးဝိတက်မရှိဘူး
อดุวิเตมะปาเรสิ่งนี้สิตลอดอายุตีราวจะตุยราวเปล่าเราไม่ใช่ส่วนนั้นอายุตีราเวตลอดตุยเรื่องวิเตปัจจุบันปาเอวิเตสุดเด็ดว่าวันเดียร์เลยอะกางตุ้มยูสูตุ้มยูอากุดูเนี่ยจะเป็นลาลุชิสูบไปยาวปาปารีดู พอยืดเรื่อยๆเนื้อเส้นตัวนี้ได้ก็เป็นเส้นชีนั่นหมายถึงการมาวิจัยการมาสุดาลูกชิ้นเสียอายุลูกชิ้นเสียอายุสบารุนิเตเสียก้อนเนี่ยยศีเนี่ยจิตวิญญาณเนี่ยอายุน้าเนี่ยน้าท้องลูกญาติเนี่ยอายุนักเขาเนี่ยนั่งชูลูกญาติเนี่ยอายุเลี้ยงเนี่ยเลี้ยงลูกญาติเนี่ยอายุขณะกูเนี่ยที่ลูกญาติเนี่ยอายุ นี่เดี๋ยวเสียก้อนเนี่ยดีอายุนี่ฮะที่เนี่ยมากามาดูเจอเลยไอ้ที่อายุนี่ฮะแต่ข้าสมิทาบิลูชินดุนยาฮะจงท้าลูชินยังบีรอดุยดัดเด็ดไอ้ที่อายุนี่ยังบีรอดเสกูจีนี่เดี๋ยวเสียอายุมาลบันเนี่ยดุยเด็ดดุยเด็ด ดูเช่นเนี่ยดูตั้งแต่ดูเรื่องเนี่ยดูเรื่องละขันธ์สามเช่นเนี่ยดูเนี่ยดูเรื่องละยศีกามีเนี่ยอายุนากาจาร์เนี่ยอายุนักข้องะนันชูยาเนี่ยอายุเนียกะเนียยาเนี่ยอายุขันธ์กัวที่ยาเนี่ยอายุนี่เดี๋ยวเสียอายุสโลชิดูเรื่องจันทร์ดูสิกูบีโร่จินนันนี่ละสิเด็ด โนบันเนี่ยดุยเดดุยเดไอ้ดิดุยเดกูกามาวิเดนุขวามเอริดุยเดกูทำเป็นนิรุชินอ่ะกามิสันดาลุขวามดูลานิเดสุนกามิสันดานิวรณาพเชตวาโอ้วิจักรดีอายุนิสัยกูดีอายุนิวอดเดมเบชาร์สิกะดีอายุนิเนี่ยยุบบีโร่ปองสับบีโร่นิ แล้วเด็กก็วิทยาศาสตร์สอนอยู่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 แล้วเด็กก็วิทยาศาสตร
เดี๋ยวที่วิจัยกันทอดานเนี่ยด้วยอะไรเดี๋ยวด้วยดิก็ว่าเราก็ยิ่งมาพิจารณาเจนนี่ได้ทอดานเรื่องเช่าไม่เนาะทอดานเนี่ยด้วยเดี๋ยวด้วยดิก็อุสังตัวเลยล้อวันเนี่ยด้วยดิก็อุสังตัวพอเราจะคุยจ้ะวิหินตาวิจัยกันมองดีเดี๋ยวด้วยด้วยอยู่ในมังกรจะเป็นตาหูยิ่งเสียหลุดเดี๋ยวด้วยดิด้วยละเนี่ย ยินเสียตับฉันรู้เลยด้วยดีด้วยอ่ะมองเนี่ยด้วยร่างกับพยาบาลอ่ะทอดานเนี่ยด้วยร่างกับพยาบาลอ่ะยินเสียตับฉันรู้เลยด้วยจารวิหินทางวิจารอ๋ออากุดูรีเนี่ยปัตเตลาลูกศิษย์ด้วยตัวมิวสิเดมาเก้าเนี่ยด้วยดีจ้ะอาจารย์ชอบเกี่ยวเมื่อสิ่งดีด้วยตัวมุขาโนบานเนี่ยด้วยเดด้วยเนี่ยทอดานเนี่ยด้วยเดด้วยบ้าง ที่กันที่นั่นคือเราบ้านเนี่ยด้วยเราบ้านเนี่ยด้วยเราบ้านเนี่ยด้วยพยาบาลเราด้วยเนี่ยเวียนตาด้วยเจ้าอ๋อไม่เนี่ยด้วยตัวมิวเลยอะคือสามาปาร์เรด้วยเจ้าเราไม่เนี่ยด้วยมโหดสามาปาร์เรด้วยเจ้าก็เด็ก กูดูเนี่ยเส้นด้วยอะไรด้วยมิวเลยอ๋อจำยังจำไม่ได้จี
Kamgong ayoni boma dwini de dwiu kama wite kore. Yom yam pian lai lu jing. Kamgong ayoni go sumpe lure dwi surale shide. Lure ma shide li ti dwiria. E bio bari malai savane. Tia yai da dwabi tia tai ome sure dwi ga sa. Nongla ba yang kanai ome. ပဲနေရတရားထိုင်လာဦးမယ်ဆိုတဲ့အတွေးရှိတယ်။ရုပ်ရှင်သွားကြည့်လိုက်ဦးမယ်ဆိုတဲ့အတွေးလည်းရှိတယ်။အဲ့ဒီအတွေးရဲ့ဆန့်ကျင်ဘက်ကဟောကောင်းတဲ့ဘက်တွေးတဲ့အတွေး။အဲ့ဒါကြတော့ဘာခေါ်တော့ဆိုနိက္ခမ္မဝိတ္တက။နိက္ခမ္မဆိုတာခုနလူချင်းစရာအာယုန်တွေကိုတွေးနေတဲ့အတွေး။အဲ့ဒီအတွေးကိုဖြောက်လိုက်တာ။လူချင်းစရာအာယုန်တွေကိုဆုံးလို့တယ်ဆိုတဲ့အတွေးမျိုးတွေးလာတယ်။ ဒါနိက္ခမဝိတ္တအလောဘနဲ့တွေးတယ်။နောက်တစ်ခါအပြဘာရဝိတ္တမုန်းတဲ့အတွေးမတွေးပဲနဲ့ဒေါသနဲ့တွေးတဲ့အတွေးမတွေးပဲနဲ့တိခဏ်ခြင်းခွင့်လွှတ်ခြင်းမေတ္တာထားခြင်းဆိုတဲ့အတွေးနဲ့တွေးတာကြတော့အပြဘာရဝိတ္တကဒါလည်းရှိတာအပြဘာရဝိတ္တကဒုတိယမှာတိခဏ်ခြင်းခွင့်လွှတ်ခြင်းဆိုတဲ့အတွေးတွေတွေး နောက်အဝိညာဝိတ္တကလူတစ်ဖက်သားကိုညှင်းဆဲလို့တဲ့စိတ်တွေမရှိဘူး။တဏှာတွေ၊ကျင်နာတွေဆိုတဲ့ကရုဏာနဲ့တွေးတဲ့အတွေးလေးတွေ။အော်တဏှာဇရာပဲဒုက္ခရောက်နေရှာတယ်ဆိုတဲ့အတွေးလေးတွေတွေး။အဝိဟိတဝိတ္တကလည်း။အဲ့ဒါလိုဝိတ္တ၃မျိုးရှိတဲ့ထက်ကောင်းတဲ့ဘက်က၃မျိုးရှိ၊မကောင်းတဲ့ဘက်က၃မျိုး၊အလုံး၆ခု။ ဒီနေရာမှာကောင်းတဲ့ဘက်ကိုတွေးတဲ့ဝိတက်မျိုးဟာဇာယံအာယုန်တစ်ခုပေါ်မှာရှိမှတ်ပြီးတော့ကျန်တာတွေနဲ့ပေါင်းစပ်မိသွားပြီဆိုလို့ရှိရင်ဇာအင်္ဂါဖြစ်သွားတယ်။တမန်အနေနဲ့တော့ဇာအင်္ဂါလို့ပြောလို့မရဘူး။ဝိတက်ကိုတမန်တစ်ခုတည်းနေဇာအင်္ဂါလို့ပြောလို့မရဘူး။ကောင်းတဲ့ဘက်ကတွေးလာပြီဆိုလို့ရှိရင်တော့ဇာအင်္ဂါပဲရောက်လာ။ ဇံဆိုတာကောင်းတာကိုလည်းစူးစိုက်ပြီးတော့ရှုတာပဲကောင်းတဲ့အာယုံကောင်းတဲ့စိတ်နဲ့လည်းအာယုံကိုစူးစိုက်ပြီးရှိတာပဲမကောင်းတဲ့စိတ်နဲ့လည်းအာယုံကိုစူးစိုက်ပြီးတော့ရှု။စူးစိုက်ရှုတာကဒါအဓိကဆံ။ဇံလို့ဆိုတဲ့အတိုင်းအကုန်လုံးအကောင်းကြီးတော့မအောင်မိလိမ့်မယ်။ဒါကြောင့်မို့ဇံအင်္ဂါ၇မျိုးပြောတဲ့အထဲမှာဒီ သမထပြင်စဉ်တစ်ခုကိုကျင့်လို့ရလာတဲ့ဇာအင်္ဂါက၅မျိုး။ရှုမှတ်တဲ့အာယုံကိုစူးစိုက်တယ်ဆိုတာနဲ့ပတ်သက်ပြီးပြောတဲ့ဇာအင်္ဂါကြတော့9ခုရှိတယ်။တတ္တဇာနင်္ဂာနိလို့ဆိုတယ်။ဇာအင်္ဂါ9ခုတယ်။ဇာအင်္ဂါ9ခုကဘာတွေတုံးဆိုဝိတက်တဲ့ဝိစာရတဲ့ပီတိဧကကတာသောမနတ္တဒေါမနတ္တဥပိ္ခာ ဒီထဲမှာအကုသိုလ်တွေပါပါဓမ္မနတ္တဆိုတာအကုသိုလ်ဇဏာကတော့ရောနေဓမ္မနတ္တကအကုသိုလ်ဆစ်ဆစ်အကုသိုလ်ဇံနေဓမ္မနတ္တဆိုတာလည်းကြည့်လေစိတ်ဆိုးပြီးဝမ်းနဲ့ပူပန်မှုဖြစ်နေပြီဆိုလို့ရှိရင်ဒီယူကလည်းအာယုံပေါ်တွေးနေတာလေအာယုံကိုကပ်ရွှေ့နေတာအာယုံနဲ့မပြတ်ဖြစ်နေလို့ဝမ်းနေတာဒီအာယုံကိုမေ့ပြလိုက်ရင်ဝမ်းမနေတော့ဘူး ဝမ်းနဲ့ဆိုတာဝမ်းနဲ့ဆရာအာယုံပေါ်မှာရှုနေလို့ဝမ်းနဲ့တာဖြစ်တာ။ဒါကြောင့်မို့လို့လူတွေကဝမ်းနဲ့ဆရာအာယုံကိုမတွေးပဲနဲ့မေ့ပြလိုက်တာလည်းရှိတယ်။တခုခုမူးယစ်စေဝအသုံးပြုပြီးတော့မေ့ပြလိုက်တာလည်းရှိတယ်။အိပ်ပြလိုက်တာလည်းရှိတယ်ဟော။အိပ်ပြသွားမယ်သို့မဟုတ်မူးပြီးတခုခုဖြစ်သွားမယ်ဆိုလို့ရှိရင်လည်းမတွေးတော့ဘူး။ဒါမို့လူတွေကအမျိုးမျိုးနည်းနဲ့ဖြေပြောက်နေ သံသုတိမှာအာယုံကိုကပ်၍ရှုခြင်းဆိုတဲ့အဓိပ္ပာယ်ရသည့်အတွက်ကြောင့်အခုဇာနာပစ္စယောမှာကုသိုလ်လဲဆိုင်တယ်အကုသိုလ်လဲဆိုင်တယ်လို့ဒီလိုမှတ်။ကဲကုသိုလ်နဲ့ပတ်သက်တာကိုအဓိကထားပြီးတော့ပြောမယ်။ခုနကနိက္ခမ္မဝိတက်ကအပြဘာရဝိတက်က
อวิญญาณวิตกะรู้สึกที่วิเจสุเรตบาวะเตยะเลยฮะสังฆะเรมะปาวิงเกเนาะตู้เยตบาวะอะไดเมะตูอ่ะสึกโกอายุโมติมเปิดะเตตบาวะရှိတယ်တဲ့ဘာစိတ်ပဲဖြစ်ဖြစ်အာယုံကိုတင်ပေးတယ်သို့တော့အာယုံတစ်ခုကိုမှာစနစ်တကျလေ့ကျင့်ထားပြီဆိုလို့ရှိရင်တော့သူကသာနာဖြစ်တယ် นอกจากคือวิสาระวิตกะสิทธิ์ကလေးကိုอายุหมดတင်ပေးလိုက်တာตุฏฐาวงก็อายุหมดปุ๊ดတင်ပေးလိုက်လို့ရှင်ตุฏฐาวงပြီးသွားตุฏฐาวงပြီးသွားနောက်ထပ်ဒီตาวงကိုဆက်လက်อยู่ရမယ်တဘာဝတရားကวิสาระနောက်วิဆိုတာအဖမ်းမှန်အထက်ဆာရလိလိနေတာ อายุหมดมาสึกကလေးหาแลနေတယ်လို့ဆိုရွယ်နေတယ်วิตกะတင်ပေးလိုက်တဲ့อายุหมดมาสึกကလေးရွယ်နေတာဘာသူစွာအားနဲ့ရွယ်နေတာတော့ဆိုวิสาระစွာအားနေတယ်။အော်วิสาระကိုသုံးတတ်တယ်လို့ဒီလိုဘာသာပြန်ညာဆင်ញင်တယ်သုံးတတ်တယ်အဲ့တော့ဆင်ញင်တယ်သုံးတတ်တယ်ဆိုတာအတိညာနဲ့ องค์ตระหนอตั้วตู่เลยだใบอติญญาณเนี่ยสัญญ์ตรงตัตถาမျိုးမဟုတ်ဘူးကောင်းတဲ့အာယုံမကောင်းတဲ့အာယုံသူဆုံးဖြတ်တာမဟုတ်ဘူးအာယုံပေါ်မှာရစ်ဝဲနေတာတဘာဝတရားလေးတွေရဆောင်ရွက်ချက်လေးကိုကြည့်ဝိတက်ကစိတ်ကိုအာယုံပေါ်တင်ပေးလိုက်တယ်သူကိစ္စပြီးသွားပြီဝိสารကအဲ့ဒီဝိတက်တင်ပေးတဲ့စိတ်ကလေးအာယုံမှာရစ်ဝဲနေအောင်သူကလုပ်တာ စိတ်ကလေးနဲ့အာယုံနဲ့ကွဲမသွားဘူးဒီတဘောကိုပြောအဲ့ဒါလို့ကွဲမသွားတဲ့အခါမှာနောက်တစ်ခုကဘာလာတော့ဆိုပီတိပီတိကဝိတက်ကတင်ပေးထားတဲ့အာယုံလေးပေါ်မှာနှစ်ချိုက်နေတယ်သမထချင်းစဉ်ရပီတိဆိုတာကတစ်မျိုးတော့ရလာတဲ့ပီတိကတစ်မျိုး ကာမဂုဏ်အာယုန်ဒီပေါ်မှာနှစ်ချိုက်နေတယ်ဆိုတဲ့ပီတိကတစ်မျိုးတရားပေါ်မှာနှစ်ချိုက်တဲ့ပီတိကဓမ္မပီတိလောဘဖြစ်ပြီးတော့ဉာဏ်နဲ့နေတာလေကိုလိုချင်တာလေးရလို့ဉာဏ်နဲ့နေတယ်လောဘနဲ့ဖြစ်နေတယ်ပီတိကတစ်မျိုးအဲ့ဒါကလောဘနဲ့တွဲနေတဲ့ပီတိအခုဇာယင်ကရောက်လာတဲ့ ဇံကျင့်စဉ်မှာပါတဲ့ပီတိကြတော့လောဘနဲ့တွဲတဲ့ပီတိမဟုတ်ဘူးတဲ့။တပတ္ထရဲ့အာယုံလေးပေါ်မှာခြေနဲ့နေတဲ့ပီတိလို့ဒီလိုမှတ်ရအောင်။အဲ့ဒါလည်းပဲဝိတက်ကအာယုံကိုတင်ပေးလိုက်တယ်ဝိสารကအာယုံပေါ်မှာစိတ်ကလေးကိုရစ်ဝဲနေအောင်လုပ်တယ်။ပီတိကဒီစိတ်ကလေးအာယုံပေါ်မှာပြောနေအောင်လုပ်ပေးထားတယ်။ချီတင်တော့တင်ပေးထားတယ် ထိန်းတဲ့လူမရှိဘူးဆိုကြွားထွက်တော့မှာပဲအေးတင်ပေးထားလို့ရောက်နေပြီထိန်းတဲ့လူကလည်းထိန်းနေတယ်မပျော်ဘူးဆိုလို့ရှိရင်လည်းလစ်သွားမှာပဲဒါဟုတ်ဒီတဘာဝတရားတွေဟာတစ်ခုနဲ့တစ်ခုဆက်ဆက်ပြီးဆောင်ရွက်လုပ်ကြနေကြတယ်ဆိုတဲ့သဘောအမှန်တန်ရှိရှာဝိတက်ကတင်ပေးထားတယ်ဝိสารကြောင့်ဝိสารကထိန်းပေးထားတယ် ပီတိကအဲ့ဒီအာယုံလေးပေါ်မှာပျော်နေအောင်နှစ်ချိုင်နေအောင်လုပ်ပေးထားတယ်ဒုက္ခဆိုတာဒီအာယုံလေးအရသာကိုခံစားသိရှိနေတယ်ဧကဂတာကအဲ့ဒီအာယုံလေးပေါ်မှာစိတ်ကလေးငြိမ်ကြနေတယ်အဲ့ဒီငါးခုဟာတဏှီတညွတ်တီဟန်ချက်ညီညီနဲ့အာယုံတစ်ခုပေါ်မှာအလုံးလုံးနေပြီဆိုလို့ရှိရင်ဇာနာဆိုတာဖြစ်တယ် แกฌานะဖြစ်ပုံလေးကိုပို့ပြီးတော့ထင်ရှားအောင်ပြောရမယ်ထက်လီဝင်လေးလေးပေါ်မှာဌာနဘလို့ဖြစ်သမထချင်းစဉ်နီလန်းအရာစိတ်ညာတို့ကဒီအာနာပါနချင်းစဉ်ဆိုတာအမတမမြင့်မြတ်တဲ့ပုဂ္ဂိုလ်တွေကျင့်တာတဲ့တာမန်ပုဂ္ဂိုလ်တွေမကျင့်နိုင်ဘူးတဲ့ဘာဖြစ်လို့တော့ဆိုခက်ခဲတယ် ညဆောဖရာအလောင်းတော်ဟာဒီအာနာပါနကမ္မထံကျင့်ပြီးတော့ဇန်နေရသွားပြီးနောက်ဆုံးဝိပဿနာကုပြီးဖရာဖြစ်သွားတယ်။ဒ
พยายามเจนเนี่ยกรรมฐานพยายามเจนเนี่ยกรรมฐานบางกรรมฐานเราหนูไม่รู้สิ่งที่อนาบานาแค่อนาบานาอุตมะท่านเจนเนี่ยเจนไม่สวยจำยังไม่รู้เปล่าธรรมดาอย่างไรเอาสิ่งนี้เนี่ยเนี่ยตัวเดียวทิ้งนี่แต่เด็กก็สิ่งนี้เนี่ยเนี่ยตัวเจ้าเป็นอันยาจีชอบกูพี่เด็ก เดี๋ยวทีนี้จะอาเปลี่ยนเลยอันนี้สิกูจะไม่เดียร์ด้วยอันนี้ชอบกูเจ้าเด็กก็ชี้คันนี้ชี้กองนี้พันนี้เดี๋ยวลูกพอเนาะจะเอาเปลี่ยวอะไรทันเนี่ยดีอารมณ์สูบีเดียร์มาถ่ายงอมูลูเปลี่ยวแล้วมาหกูเส้นยังยังมาหกันเนี่ยมีอะไรมาเดียร์มาถ่ายงอมูลูเปลี่ยวแล้วมาหกูชี้นี่กองนี้พันนี้เปลี่ยน เออเราเนี่ยสอบยากะแต่ว่าถ้าจริงๆเจ้าหน้าที่สุรุษีนี่ยังทาราชีอะไรเนี่ยกระโดดว่ารู้ข้ามูลละกระโดดว่าโดดได้สุดละดูดูวีเลยถ้าจะมูโดดได้มาพิเศษที่เป็นอันสุดละยิ่งคลีนเอสุรุษชนะดูข้าศีลถ้าจะมูที่เป็นเอามาพิเศษ ไอ้เรื่องเมียไหนมูสิบาลเลยตุงยาคาระกระโดดว่าได้สิ่งยิ่งแต่เด็กข้างเลยสาวเลยได้มาพิเศษอ๋อเมียยุ่ยเฉยนี่กูเปล่ากระเป๋าเดียร์อัดทุกดอกเม่ตมาริจินเซจินเอาไม่สวยสิ่งยิ่งเนี่ยโดนเลยตัวตัวมูสิ่งยิ่งเนี่ยติดเป็นตัวเอามาใช้ตัวมูได้สิ่งยิ่งแต่ ตรงนี้การะสับดึงมาไม่ใช่ก็เดียวแท้สิแต่ดึงมาไม่ใช่เลยสาวเลยกรรมฐานยองเลยได้มาเดียวแท้ทางแล้วสาวยาเนียชานะก็พอบยาเลยครับกรรมฐานทุกดอกไม่ใช่เอริเนียเลยก็ยืดสวยปีเลยค่ะมาพาลว่าปันเลงกังอาบุเสกว่าอุสุกายันปนิดายะ เดี๋ยวมันเล่นคุยไทยไล่เดี๋ยวมีอุตาริจารอนนับเพื่อเปลี่ยนเนี่ยคุยมีอุตมีริจารอนดูดูไทยเนี่ยปงจามิวเนี่ยไทยปันเลงกันอาบุเสดว่าอย่าบอกเราดีดูไทยใครน่ารู้สักไทยนี่อีริยาบอกมาตัวเมียนยังสีเลยแต่เลยอามไซอะไรไทยนี่กามิวแล้วไทยมีรออุสงกายันปนิดายาเด็กกายาลุสุดเลย กายาลุสุระขณะกูยิ่งผู้ช่องยองทาลุสุระปองลุดูรู้ว่าช่องยองทาลุเบียะแล้วจะมองลุขณะกูผู้ช่องยองทาลุสุระข้ากันนี่แท็กกูช่องยองทาลุสุลุระอุสงกายันปนิดายะข้าแท็กขณะกูช่องยองนิทาของยิ่งง่ายมันนี่เนี่ยสาวเนี่ยมันนี่เนี่ยแต่เด็กบ้านมาคลีทายลุกุลุสุ ไอ้เรื่องไทยนะบางเรื่องไทยนะรู้สึกชีวิตของหนูพันนี้เป็นอะไรไอ้เกี่ยวกับข้าจีกงบีรถไทยแม่สุรุษีก็ว่ากูสั่งจีจอยู่เลยอ่ะสิกลีดิชิอายุสิกลีดิปองทานสองบีรถไทยรู้สึกข้ากงบีรถไทยรู้สึกไอ้เรื่องอายุสิกลีดิอ่ะอายุเยอะเลยก็พีดีได้แต่เรื่องไทยนี่ก็จะสั่งมาไทยรู้สึกตัวบีรถพีดได้ ที่เนวิสโลชินพับเลยข้าไกด่ารู้จ่ออ่อนารู้สุดเลยวีรนาฬิชิตนะจ้าเสียไทยเนี่ยครับเอ้าเราจะมองดูเอริวีรนาฬิมาปล่อยอ่อนลงสั้นๆเลยไทยมาลุกย้อนสั้นๆไทยมีรอปริมุขันแต่เดี๋ยวอุปัชเบจวาแต่ที่สุดเลยแต่ยากุอ๋ออายุเนี่ยมา อายุเบกุอุเลบีโรตติทาไลสุลูรากะทัลลีวินลีลีบอมาตติทาไลก็เปล่าอายุลีบอมาทัลลีวินลีอายุลีบอมาตติทาตติทาบีเดะข้าจารอตโดวะอัตตติตโดวะปัตตติสุเรไดตติลีทาบีโรวินลีทัลลีลีกุมาบาเดทัลลีเดวินลีเดสุเรตบาวาลีลีกุตีอังชูทาบาเนาะ
เออปฐมะตมาธิจิตสินจิตไปเลยถ้าลิวินลิลิโกอายุยุบพี่รอสิกลิหันใหญ่ละเลยสิกลิใหญ่ละได้คําสิกลิอ่ะถ้าลิวินลิลิบ่มาอตอใหญ่ละพี่ဆိုလို့ရှင်ปฐมะซะพี่รอยะနေတယ်ตมาธิอ่ะดาปริกัมมะตมาธิหลุขอละซะพี่ลุบพี่สิกลิเนี่ยอ๋อซะลุบနေดิ สิกขะเลอตอใหญ่ลาบีဆိုတဲ့အခါကြလို့ရှင်အာယုန်လေးဟာထင်ထင်ရှားရှားလေးပို့ဖြစ်လာထွက်လီဝင်လေးလေးနှာသေးပြားတိုက်တိုက်ပြီးတော့ထွက်သွားတယ်ထွက်လီဝင်လေးလေးပို့ပြီးတော့ထင်ထင်ရှားရှားဖြစ်လာနောက်ကြတော့အဲ့ဒီလေးလေးကအသွင်ပြောင်းသွားလူရဲ့အသိစိတ်ထဲမှာဘာဖြစ်လာတော့ဆိုရင်မိမိနှာခေါင်းထဲကအလင်းတန်းကလေးထွက်နေတယ်လို့ဒါနိမိတ်လို့ခေါ်တယ်ပေါ့ အလင်းတန်းကလေးထွက်နေတာမြင်ရတာမျိုးသို့မဟုတ်ပလဲလုံးလေးတွေနှာခေါင်းထဲကထွက်လာတာမျိုးပဒီလုံးလေးတွေနှာခေါင်းကထွက်လာတာမျိုးနောက်မိโกတန်းကလေးနှာခေါင်းကနေထွက်နေတာမျိုးဆိတ်လေးတောက်တဲ့လူတွေနှာခေါင်းကနေပြီးတော့မိโกထုတ်တယ်လို့ထွက်လေဝင်လေလေးကအဲ့ဒါလို့မိโกတန်းလေးလို့စိတ်ထဲမှာမြင်ရောလားသမာဓိစွမ်းအားနဲ့ အဲ့ဒါဟာအာယုန်နမိတ်တွေပေါ်လာတာပဋိဘာကနမိတ်လို့ခေါ်တယ်တကယ်တော့အဲ့ဒီအာယုန်ဟာစိတ်ထဲမှာထင်းလာတဲ့အမှတ်တင်ညာကြောင့်ဖြစ်တဲ့အာယုန်များတာဖြစ်တယ်ပေါ့တယောက်နဲ့တယောက်မတူဘူးဘာကြောင့်မတူတော့ဆိုရင်အမှတ်တင်ညာခြင်းကမတူသည့်အတွက်ကြောင့်တယောက်နဲ့တယောက်ဟာဒီပေါ်လာတဲ့အာယုန်ချင်းမတူဘဲနဲ့ဖြစ်တယ်အဲ့ဒီပေါ်လာတဲ့ อายุนี้ပေါ်မှာခုနစိတ်ကလေးအမြဲရောက်နေအောင်ဝိတက်ကစိတ်ကလေးကိုအဲ့ဒီအာယုံပေါ်မှာပို့တင်ပေးတာကဝိတက်အဲ့ဒီနမိတ်အာယုံလေးနဲ့စိတ်နဲ့ကွာမသွားအောင်ထိမ့်ပေးထားတာကဝိစာရအဲ့ဒီနမိတ်အာယုံလေးပေါ်မှာစိတ်ကလေးကျဉ်းနှံ့နေအောင်လှုပ်ပေးထားတာကပီတိအဲ့ဒီအာယုံလေးပေါ်မှာကျဉ်းနှံ့ပြီးတော့နှစ်သက်သဘောကျနေတာလေးကဒုက္ခ သဘောကျနေတာလေးကဒုက္ခအဲ့ဒီနမိတ်အာယုန်လေးပေါ်မှာစိတ်ကလေးငြိမ့်နေတာကဧကကတ္တဟုတ်ဒီတဘာဝတရား၅ခုဟာဟန်ချက်ညီညီနဲ့နမိတ်အာယုန်လေးပေါ်မှာအလုံးလုံးလာပြီဟန်ချက်ညီသွားပြီဆိုလိုက်တာနဲ့တကြိုင်နဲ့အဲ့ဒီဇံအင်္ဂါ၅ပါးနဲ့ဖွဲ့စည်းထားတဲ့ပထမဇံပထမအဆင့်ကိုဒီပုဂ္ဂိုလ်ကရောက်ရှိသွား ပထမဇံရသွားပြီလို့ဒီလိုပြောတာเนาะကြည့်ပထမဇံရသွားတဲ့အခါမှာဒီတဘာဝတရား၅ခုဟာဒီအာယုန်လေးနဲ့အလုံးလုံးနေကြတာအဲ့ဒီအာယုန်လေးမှာစိတ်စဉ်ဆက်မပြတ်ပထမရသွားပြီနောက်တစ်ခါပထမအခိုက်မှာရတဲ့အချိန်လေးမှာဖြတ်ခနဲ့ရတဏီတဲ့ဖြစ်သွားတဲ့အင်အားကောင်းတဲ့ရှုမှတ်မှုလေးဟာဖြတ်ခနဲ့ဖြစ်သွားပြီနောက်တာမအာယုန်နေပဲရောက်တော့ အဲ့ဒီချိန်မှာထပ်ပြီးတော့ကြိုးစားတယ်ထပ်ပြီးတော့ကြိုးစားတယ်အချိန်ကြီးလုံးတဲ့အခါကျတော့ကိုယ်ကြိုက်သလောက်အချိန်ပိုင်းတစ်ခုလုံးထိအောင်ဟောဒီသဘာဝတရားတွေဟာထိုအာယုံပေါ်မှာစိတ်ကိုစွမ်းဆောင်ထားနိုင်တယ်တဲ့ဝိတက်လေးကအာယုံကိုတင်ပေးလိုက်တယ်စိတ်ကိုတင်ပေးလိုက်တယ်ဝိစာရကအာယုံနဲ့စိတ်နဲ့ကွဲမသွားအောင်ထိမ့်ပေးတယ် ပိတိကစိတ်ကလေးအာယုံပေါ်မှာပြောနေအောင်လုပ်ပေးထားတယ်ဒုက္ခကစိတ်ကလေးအာယုံပေါ်မှာကျဉ်းနှံ့နေအောင်လုပ်ပေးထားတယ်ဧကဂတာကစိတ်ကလေးဒီအာယုံတစ်ခုတည်းကလွဲလို့တခြားရောက်မသွားအောင်ထိမ့်ပေးထားတယ်ဆိုဟောဒီသဘာဝတရား၅ခုဟာစွပောင်းပြီးတော့အဲ့ဒီနိမိတ်ဆိုတဲ့အာယုံလေးပေါ်မှာဇံရဲ့အာယုံလေးပေါ်မှာတည်ငြိမ်ပြီးတော့သွားတာ အဲ့ဒါဟာပထမအဆင့်ပထမဇံရသွားတာလို့ပြောတယ်။အေးပထမဇံရသွားတဲ့ပုဂ္ဂိုလ်တယောက်ဟာပထမဇံကိုအကျဉ်းချင်းဝင်စားအကျဉ်းချင်းဝင်စားတဲ့အခါမှာအာယုံပေါ်မှာစိတ်နောက်ပိုင်းကြလို့ရှိရင်တင်ပေးစရာမလိုတော့အောင်ဖြစ်တာ။ဝိတက်ကတင်းတင်းပေးနေရတာကိုသူ့စိတ်ထဲမှာဂျင်နတ်မှုမရှိဘူး။အဲ့တော့တမာတိတွေကိုစွမ်းအားတိုးမြင့်လိုက်တဲ့အခါကျတော့
Vitaka Seku, Ayamo Tembea Jemashivene, Visara, Piti, Tuka, Ikagada, Hilegu Nerin, Tuga Swansang Nainwavi, saying, Tasanya Dudia, Senmukyo. Tapan, the Ato de Pugua, a changing winds are needed, now bind to what? Visara, Ayolina, Sene, Quamagong, Tembe Niarago, Logi de Kuchelu, Machinado. မကျေနပ်သည့်အတွက်ကြောင့်တမာတိစွမ်းအားဖြင့်မြင့်လိုက်တဲ့အခါမှာအခြေအနေကသုံးမျိုးတည်းပဲရှိတော့တယ်အာယုံပေါ်မှာကျေနပ်နေတဲ့ပီတိနှစ်ချိုက်နေတဲ့ဒုက္ခနဲ့တည်ငြိမ်နေတဲ့ဧကဂရဟောဒီသုံးမျိုးတည်းနဲ့ယက်တီသွားလို့ရှိရင်ဒါတတိယဆန်အဆင့်လို့ခေါ်ဒီလိုတစ်ခုချင်းတိုးလာတတိယဆန်အဆင့်နောက်စတုထဆန်အဆင့်ရောက်တဲ့အခါကျတော့နှစ်ချိုက်နေတဲ့ပျော်မွေ့နေတဲ့ပီတိလေးကိုမလိုချင်တော
ตัวนี้ยาลีเอเอกกระดาษสุราตีเงี้ยนี่ยาลีเอที่นักคุเรนเนี่ยยัดดีเอาจูซาไลบีอายุหกสิบมันในตัวบีสุเรขาจารอสุดเท้าซาเซียงตัวนี้เอริยานี่ทับบีรอตัวเป็นไรเด็กกับบาปเจ็ดตัวอายุประมาณตัวจ้าเจนนันนี่เรสุเรตุขาวะเพชรชาบไลเด็กถ้าเล็บลูกชามูตะคุเบตมารีสว่างอาโก อันนี้อยู่ในเรื่องยาลุยันลาดีด้วยเจ้าอายุประมาณนิชัยในเด็กขันธ์นี้เด็กทุกข์เวรนาอุเพชาไรเด็กค่ะเวรนาสุระอกงลงว่าเพชาลุไม่ยาวทุกข์สุระเวรนาอุเพชาไรเด็กค่ะมาเมตินชาเด็กขันธ์สามุเมตินชาเด็กอุเบกขาเวรนาสุระเช่นละอ๋อตมารีสว่างอันยังไรท่านเนี่ยเดจายเนี่ย ทุกขากันนี่บีโรอุเบกขาเวรนาเสียงยาวตัวบีอุเบกขาเนี่ยเอกกระดาอายุมามาขันสามุเมตินชาลาเยตีนยืนนิราเยเอรินักคู่เดนเนี่ยเพื่อสีทาเร่เป็นสมัยจันทร์สุเร่เสียงยาวตัวเอเด่ถ้าธรรมชาติเช่นเสียงตัวเร่สันเดียจะจบยาเอร้องเสียงอาสุระนับสองเสียงอุเบกขาเนี่ยเอกกระดาดีนักคู่เนี่ยเพื่อสีทา เอราอุทับบีโรโชจันโนไม่ยาวอุเบกขาเนี่ยเอกกระทาวทัชโชลุไม่ยาวหรอกเอราจะมุลุเชโกเสตตัวจันโนสิอายุเปียวเนี่ยนิสเนเนตัวเลยอายุเปียวเนี่ยนิสเนดีเนตัวอะไรเดียกขาจารออารุปัสสะเซนเซนเตตัวเลยอ๋อการีกะสันเซนเซนนี่เนี่ยที่รู้ตัวเลยก็ เอริสันดีกุยยินยมีรสานาปิเสยโอลุยศสัตยากาโหราชิปะเอริสันเองอะไรมาปาวินเนตบาวาดิอาริวิเตเดวิสาราเรปิตีเอาวิรนาดาวดชานียามาปาเรดอมนาดารุอากุโตเสดีมาพิเดดอมนาดารุตุดอมนาดารุอุเบคารุ เอริเวรนาเรียอายุเด็กคู่เรียกว่ามันยิ่งบีโรตัวเรเอกกระดาษเอริสันเองงาบะเอริสันเองงาบะดีจะยืนเรื่องสังสรรค์ในวิสโลชีมีบีโรเนี่ยเช่นด้วยนั่นเรตบาวาเดียริโออาลูอายุมามาสู้ใจตัวอ่อนดูรู้กับสังสรรค์เบียร์ทาราเราเปลี่ยวเลยสานาเป็นสิสุระที่เดียงงาคู่กันในบีโร จะเนตุรุเนเชเนตบาวาเดียริอาลุมาฮอริอายุนิเดคุบมาสุไซจ้าตัวอ๋อสัยตัดดีเดียตัวอ๋อสังสองปีในเนเจสุบิวทาร์ตัดดีเบอีนั่นจะว่าประชันบาลีดอมามีสอบยากะสานิงานิสานัตตัมยุตการันตามานันตันตมุขานันนิสารุปานันสานะปิเสนะปิเสโอ สานิงานิวิเดวิสาราปิติเวรนาเอกกระดาลุสุเรสานิเดียงาวารุติสานิงางาวารุติสานัตตัมยุตการันสานิเชนเดวิพิจักกุโนจิตินิอาสกาลิโอจิสานิงานิสานัตตัมยุตการันตามันวิเดวิสาราปิติเวรนาเอกกระดาลุสุเรที่สานิงา ตบาวาเดียงามโยดีสังเยเองาพิเดตบาวาเดียงามโยดี
เอริตบาวะเตยงามิปองเสถทาเรสันโนสุวะเรเตยริเนရှင်เนใสเสระเตยดิดาวุสานะตัมยุตตะกาลังสัพพิโรสุวะสานิงานิสันอิเองาภิเตวิเตวิสาระปิติวิรณะเอกกะนานุสุเรตบาวะเตยามะดิสานะตัมยุตตะกาลังสันนิရှင်จ้วยวิผิจะกงโน สานะสุราตะชะมุกุคุณะก็ပြောတယ်ငါကုအပေါင်းကိုအစုဝေးကိုပြောတာสานะတံမြုပ်တကနံစာနင်းရှင်တွဲရွေးဖြစ်ကြကုန်သောစိတ်စေတသိက်တရားတို့အားလကောင်းတန်သမုဋ္ဌာနာနံထိုစိတ်စေစေတသိက်တရားတို့ကြောင့်ဖြစ်ပေါ်လာတဲ့ရူပနိစ္စယုတ်တရားတို့အားလကောင်းစာနာပစ္စေနာစာနာပစ္စယတတိဖြင့်ပစ္စယောဥပကာရကောကျေးဇူးပြုတတ်ပါပေတော့၏ ဒါဖြင့်ဘယ်လိုခြေစူးပြူတာတော့ဆိုတော့ဝိတဝိဇ္ဇာရာပိတိဒုက္ခဧကကတာဆိုတဲ့ဒီတဘာဝတရားတွေဟာဇံရဲ့အာယုံနမိတ်တွေအာယုံနမိတ်ပေါ်မှာစူးဆိုက်ရှုတာသူတို့ရှုတယ်လို့သူတို့နဲ့ရှင်ပြီးတော့ဖြစ်လာတဲ့တဘာဝတရားတွေအားလုံးကိုလည်းစူးဆိုက်ရှုသွားအောင်သူတို့ကဆွမ်းဆောင်ပေးတယ်လို့ပြောတာအားလုံးသူတို့လှုပ်တယ်လို့လိုက်လှုပ်စေတယ်လို့ဒါပြောတာနော် ဇန်ထဲမှာရှင်တဲ့ဇန်နဲ့စေတသိက်တွေရောစိတ်တွေရောအားလုံးဟာဒီအာယုန်တစ်ခုတည်းပေါ်မှာစူးစိုက်ကြသွားအောင်ကပ်ပြီးတော့ရှုအောင်ဆွမ်းဆောင်ပေးတယ်ဒါကြောင့်မို့လို့တစိတ်แท้လို့တစ်ခုတည်းလို့ဖြစ်သွားသူတို့ရဲ့ဆွမ်းဆောင်ချက်ပဲလို့ပြောတကယ်ကတော့ဇန်လို့ခေါ်တာကဒီငါးခုအပေါင်းကိုပဲခေါ်တာအဲ့ဒီငါးခုအပေါင်းကဒီသူတို့တသက်ယက်တိမှုမရှိဘူးဇန်နဲ့သူတို့နဲ့ရှင်ဘက်တွေ စိတ်စေတသိက်တွေအဲ့ဓာတွေကအကုန်လုံးဒီအာယုံပေါ်မှာစူးစိုက်ပြီးတော့ကြာသွားအောင်ရှုမှတ်အာယုံကိုရှေ့ရှုပြီးစူးစိုက်ပြီးတော့ရှုမှတ်နေအောင်ဒီတဘာဝတရားတွေကစွမ်းအားတွေပေးတယ်တဲ့အဲ့ဒါကိုဇာနာပစ္စယောလို့စူးစိုက်တဲ့စွမ်းအားတွေပေးတယ်ဒါပြောတာနော်အာယုံကိုစူးစိုက်ပြီးတော့ရှုစီဒါတွေမကဘူးကွာ စိတ်တစားယုတ်တွေအဲ့ဒီဇန်စိတ်တွေကြောင့်ဖြစ်တဲ့ယုတ်တွေဟာလည်းပဲယုတ်ဆိုတာတော့အာယုံကိုရှုနိုင်စွာမရှိဘူးရှုနိုင်စွာမရှိတဲ့ယုတ်တွေကိုလည်းပဲဟုတ်လားစူးစိုက်မှုရဲ့အနေထားတိုင်ဖြစ်ပေါ်လာအောင်ဇန်ကြောင့်ဖြစ်တဲ့ယုတ်တွေကလည်းပဲစူးစိုက်နေပြီးတကယ်သူငြိမ်သက်သွားအောင်ဟောဒီဇန်အင်္ဂါတရားတွေကဆွမ်းဆောင်မှုပေးတယ် ငြိမ်သက်တဲ့စိတ်ကထုတ်တဲ့ယုတ်ဟာလည်းပဲငြိမ်သက်တဲ့ယုတ်ပဲဖြစ်တယ်ဟုတ်အဲ့ဒါလို့ဆွမ်းဆောင်ပေးတာဇာနာတတိနဲ့ဆွမ်းဆောင်ပေးတာဒီလိုဆိုလို့ရတယ်အဲ့ဒီတဘာဝတရားတွေဟာအလုံးအယုံကိုစူးစိုက်စေတတ်တဲ့တဘာဝတရားတွေကြီးပဲဒီနေရာမှာဖြစ်ပင်စဝိညာဉ်တစ်ဆယ်နဲ့ပတ်သက်ပြီးတော့ပြောရအောင်ဒါတော့အဘိဓမ္မာသင်မှုတဲ့ပုဂ္ဂိုလ်တွေ သဘောကြပါဘောတဘာဝတရားတွေဟာအာယုံကိုစူးစိုက်ပြီးတော့ဖြစ်တယ်ဆိုတဲ့နေရာမှာစက္ခုဝိညာဉ်စိတ်သောတာဝိညာဉ်စိတ်ခန္ဓာဝိညာဉ်စိတ်ဇီဝဝိညာဉ်စိတ်ကာယဝိညာဉ်စိတ်လို့ဆိုတဲ့ဒီတွေးပင်စဝိညာဉ်တစ်ဆယ်မှာရှင်တဲ့ဥပိ္ခာဝေဒနာတို့ဒုက္ခဝေဒနာတို့ဒုက္ခဝေဒနာတို့ဆိုတာရှိတယ်ဆိုပါစို့ရှင်းအောင်ပြောရရင် စက္ခုဝိညာဉ်စိတ်မြင်သိစိတ်သောတာဝိညာဉ်စိတ်ဈာတိစိတ်ခန္ဓာဝိညာဉ်စိတ်နံသိစိတ်ဇီဝဝိညာဉ်စိတ်လယက်တိစိတ်ဆိုတဲ့ဒီစိတ်တွေကဥပိ္ခာဝေဒနာနဲ့ရှင်တယ်ကုသိုလ်ရဲ့အကျိုးဖြစ်တဲ့ကာယဝိညာဉ်စိတ်ကဒုက္ခဝေဒနာနဲ့ရှင်တယ်အကုသိုလ်ရဲ့အကျိုးဖြစ်တဲ့ကာယဝိညာဉ်စိတ်ကဒုက္ခဝေဒနာနဲ့ရှင်တယ်အဲ့ဒါလို့အသီးသီးရှင်တဲ့ဥပိ္ခာဝေဒနာတို့ ဒုက္ခဝေဒနာတို့ဒုက္ခဝေဒနာတို့ကိုရောအာယုံကိုစူးစိုက်ပြီးတော့ရှုနိုင်တဲ့ဝေဒနာအဖြစ်မှတ်ရမလားလို့ဆိုတော့အဲ့ဒီဒွိပင်စဝိညာဉ်တစ်ဆယ်မှာရှင်တဲ့ဒီဒုက္ခဒုက္ခဥပိ္ခာဆိုတဲ့ဒီဝေဒနာတွေကြတော့စူးစိုက်ရှုနိုင်တယ်ဆိုတဲ့စွမ်းရည်တတ္တိတို့မှမရှိဘူး။ဒါမို့အဲ့ဒါတွေကဇာနာပစ္စည်းတွေမှာမပါဘူးလို့ပြော။ဒါပဋ္ဌာန်းတဲ့ပုဂ္ဂိုလ်တွေကဒါမှတ်ထား
อาภิโลรงสรตรุมาสวนอัตติไม่ရှိหรอกเจ้าตรุธรรมมาရှိတယ်เวทนาတွေဟာสุไซနိုင်လောက်အောင်အာမရှိသည့်အတွက်ကြောင့်ဈာနလို့မခေါ်လို့မရဘူးလို့ပြောတာเนาะဈာအင်္ဂါမဖြစ်ဘူးတဲ့အဲ့တော့ဒီနေရာမှာဈာနပစ္စည်းอ่ะခေါနာကတမထကမ္မထဉ္စင်တဲ့အောင်မြင်ပုံတစ်ခုကိုသာပြောပြ ตัมมันนิสสิณบวรมาอายุโกสู้ไส้ปิ๊ดชุณีดาฤทธิ์ရှိတယ်အတွေးတွေနဲ့လည်းရှုတယ်စိတ်ကူးကြံစည်နေတာတွေနဲ့လည်းရှုတယ်နှစ်ချိုင်နေတာတွေနဲ့လည်းရှုတယ်တမ္မအာယုနေပေါ်မှာလည်းပဲဈာနဆိုတာဖြစ်နေတယ်ဒါကြောင့်မို့လို့မှတ်ရမှာကတော့ဈာနပစ္စယောဆိုတာတမထချင့်စဉ်ဖြင့်ရလာတဲ့စံတရားကိုသာခေါ်တာမဟုတ်ဘူးဈာနပစ္စယောဆိုတာ အာဟုတုစိတ်နဲ့ရှင်တဲ့ဝိတ္တဝိสารပီတိဒုက္ခဧကဂတာတို့ကိုပါဈာနပစ္စယောလို့ခေါ်လိုပါတယ်တဲ့ခုနကပြောပြတာတွေကတမထချင်းစဉ်တစ်ခုကနေရလာတဲ့ဈာန်ကိုပြောပြတယ်။တမ္မန်ကြတော့ချင်းစဉ်ဟာမလိုဘဲနဲ့အာယုန်တစ်ခုပေါ်မှာစူးစိုက်ပြီးကြံတွေးနေတာတွေစိတ်ကူးနေတာတွေ နှစ်ချိုင်နေတာတွေသဘောကျနေတာတွေဟုတ်လားတည်ငြိမ်နေတာတွေဒါတွေလည်းဖြစ်တာအဲ့ဒါတွေဟာလဲအာယုန်ကိုရှုနေတာဖြစ်သောကြောင့်သူတို့ကလည်းဈာနလို့ခေါ်တယ်တဲ့အဲ့တော့ဈာနပစ္စယောဆိုတာဒီတဘာဝတရားငါးခုတည်းပေါင်းမိသွားလို့ရှိရင်သူတို့နဲ့ရှင်ဘောရှင်ဘက်တွေကိုအာယုန်ကိုစူးစိုက်စေတတ်တယ်တဲ့ ဈာနဆိုတဲ့တတ္တိကိုပေးနိုင်တယ်ဆိုတာကိုအကြောင်းပြုပြီးတော့မြတ်စွာဘုရားကဈာနပစ္စယောလို့ခေါ်တာပါအာယုန်ကိုစူးစိုက်ရှုလက်စေရှုစေပြီးတော့ကျေးဇူးပြုတတ်တဲ့အကြောင်းတရားရဲ့စွမ်းရည်တတ္တိဖြစ်လို့ဈာနပစ္စည်းရဲ့တတ္တိဓုဖြစ်မြတ်စွာဘုရားကခေါ်လို့ရင်ဖြစ်ပါတယ်အဲ့တော့ဈာနပစ္စယောဆိုတာအလုံးထင်ရတဲ့သမထဈာန် ตามันอตรีฤดีมาရှိတဲ့จันทรีหมู่ฤดีအဲ့ဒါတွေအားလုံးကိုဒီနေရာမှာဈာနပစ္စယောလို့ခေါ်တယ်လို့ဒီလိုမှတ်ဖို့လိုအပ်ပါတယ်เนาะအေးဒါကြောင့်မို့လို့တရားချက်ခင်သုရဇ္ဇပြိဋ္ဌအပေါင်းတို့ဒီဝိတ္တဝိสารပီတိဒုက္ခเอกကတဝိတ္တဝိสารပီတိเอกကတဝေဒနာလို့ဆိုတဲ့ဒီကောင်းဆုံးနှစ်တန်ရောပြီးတော့နေတဲ့ဒီတဘာဝတရားတွေ မကောင်းတဲ့စိတ်တွေနဲ့ရောရင်လည်းမကောင်းတဲ့အတွေးတွေနဲ့ကြံတွေးပြီးတော့အာယုံကိုရှုမှတ်နေကြမှာဖြစ်တယ်။ကောင်းတဲ့အတွေးတွေနဲ့ပေါင်းဆက်လာတဲ့အခါကျလို့ရှင်လေကောင်းတဲ့အာယုံပေါ်မှာကောင်းတဲ့အတွေးတွေနဲ့ရှုမှတ်နေတဲ့အစဉ်မြင့်တဲ့ဇန်တရားမျိုးဖြစ်လာမှာဖြစ်တယ်။ကောင်းတာပဲဖြစ်ဖြစ်ဆိုးတာပဲဖြစ်ဖြစ်ဇာနာဆိုတာအာယုံကိုရှုမှတ်ခြင်းကိုဆိုလိုပါတယ်ဆိုတာကိ
Mimiro tanam apsete, vida visara piti. Ekagata, viranalu sure, didhava diaria, pausa mi dualoshe. Chandrijin sure, sai tadirigu, tumjin sidade. Makauna rene, paumi dualoshe, makauna pe, chandri muri, tumjala naine, dajamulu, kaune pegu, chandri mi a. Kaumiade, ayonine. Amiran sendre video, say kauna long omshin, hori, vida visara, piti duka, ekagata ruye. Swami Tadigu, Miyama, Tudaduya, Lama Mo, Yamavelu, Kosi Konga, Taboja Biro, Sana Pisio Sodago, Chibi, Kaumiate, Sandiari, Mimiru Tanama, Chipwa, Chusa, Atum, Nanyaba, Sekundari. Kemita Puya. Tadavamyaswa, Piyangwa, Chanda Javazi, Tadavamyaswa, Piyangwa, Chanda Javazi, Mittayi Jan, Tongapsan, Nyinjan Javazi, Nitayi Cham, Tonga
Mapsham. Ninjan Javazi. Tessi Chamba. Sechanda. Tuya Sanda Bivazi. Tessi Chamba. Sechanda. Tuya Sanda Bivazi. Tamodaram biwe devana vidanta ve tabu heda azaramara didi baon devana jandu taro Tamodaram lova dota moa se dao kim jauji de asego biwe doa wanda shimja tao jaya na jaya kono jao vidanta ve pusanya naugile da se dao hudamyarudi Damuada benja bedwin, ye met in the ghetto, can send Limpia Bimia on Betja Agoni. Hondu sends him a trip, Sija Vase Gondari. Azara Mara, O Jin Le Qua, Najin Le Kinti Jin Le Shintado. Didiba Ungili da U Bukadin Kinya, Sip Shibi Tado. Nevana, Nevan Uko, Imurodo. Taro de achikin se gong winya duro dem yadu di. Yandu parami asinzim yendem yimwe. Malem bonde sayaudo muja vase gong dadi.